ଆଜି ଆମେ ବାହାରଲୁ ଚେକ୍ କରବା କାଜେ କି ଆମର୍ ଦେବାଦେବୀ ମନ୍ ଏ କାଠା ବାଲା ଝୁଲନା ନେ ଝୁଲବା ଉଚିତ୍, କିନ୍ତୁ ସେମନକେ କେନ୍ତି କାଠା ନାଇଁ ଗଡ଼େ। ଲୁହା କୁଟି, ଏତେ ସୁଜିଆ ସୁଜିଆ ଲୁହା କୁଟି ଆଛେ, ହେଲେ ମିଶା ଇଥି ଦୁଇ ଦୁଇ ଜଣ ବସଲେ ମିଶା କାଏ କାଜେ ସେମନକେ ଗୋଟେ ଚିହ୍ନା ମିଶା ନାଇଁ ହେ, କେନ୍ତି ପରା ମିଶା ନାଇଁ ଗଡ଼େ। ତ ଆଜି ଆମେ ଭିଡିଓ ବନାଇବା କାଜେ ବାହାରଲୁ। ଆମକେ ତ ଜାନା, ସାଇନ୍ସ ପିଲାମନ୍, ମାଇଣ୍ଡ କେନ୍ତି ଖଟାଇ ଖଟାଇ ଥକି ଗଲୁ, ଫିର୍ ବି ଆମର ମାଇଣ୍ଡ ଏକା କାମ ନାଇଁ କରେ। କାହିଁକି ଦେଖା, ଦେଖିଲେ ମିଶା ଜଣା ପଡ଼ିଛେ ଯେ ସମାନ ନି ଆଏ। ସମାନ ରହିଲେ ବେ ଆମେ ଗୋଟେ ଡାଉଟ୍ ମିଶା କରତୁ ଯେ ଗୋଟେ ସମାନ ସବୁ ଜାଗା ନେ ଫୋର୍ସ ହେଲେ ନାଇଁ ମିଶା ଗଡ଼େ ଭାବତୁ, କିନ୍ତୁ ଇଟା ମନ୍ ଆଛେ ଯେ ଗୋଟେ ଡେଙ୍ଗ୍ ଆଛେ, ଗୋଟେ ସାନ୍ଟା ଆଛେ, ଗୋଟେ ବଡ଼ଟା ଆଛେ, ଯେ ସେ ଜାଗା ନେ କୁନି ବସଲେ ମିଶା ଗଡ଼ବାଟା ଗଡ଼ସି ଏକା, କିନ୍ତୁ ଆମର ଦେବାଦେବୀ ମନ୍ ବସଲାଏ ବୋଲେ ନାଇଁ ଗଡ଼େ କାଟା। ସେଟା ମିଶା ଲୁହାର ଯେନ୍ ପ୍ରକାର ସୁଜିଆ ସୁଜିଆ ଆଛେ ଯେ ଟିକେ ଆଣ୍ଡକି ପକାଇଲେ ଛିନା ହେଇଯାଇଛେ। କିନ୍ତୁ ଆମର ଦେବାଦେବୀ ମନ୍ ଏ ଜାଗା ନେ ଦୁଇ ଦୁଇ ଲୋକ୍ ବସବା ଉଚିତ୍, କେନ୍ତି ମିଶା ନାଇଁ ଗଡ଼େ। ଇଟା ଦେଖିକରି ଆମର ଆଦିବାସୀ ମନ୍ ଭଗବାନ ବୋଲି ମାନବା ଉଚିତ୍, ତାରି ପୂଜା କରବା ଉଚିତ୍। ଆମର ଆଦିବାସୀ ପରମ୍ପରା ନୀତି ନିୟମ କେ ତ ଜାନାସ୍ ସବୁ ଲୋକ୍, କିନ୍ତୁ ଆମକେ ତ ଜାନାସ୍, ଆମେ ଟିକେ ଇଣ୍ଟେଲିଜେଣ୍ଟ ଲୋକ୍ ମନ୍ ଆଜି ମାଇଣ୍ଡ ଖଟାଇବା କାଜେ ଆସଲୁଛେ ଯେ କାଏ କାଜେ ନାଇଁ ଗଡ଼ିଛେ। ଏ ଜାଗା ନେ ବସଲେ ମିଶା କାଏ କାଜେ ନାଇଁ ଗଡ଼େ। ତ ଆମର ମାଇଣ୍ଡ ମିଶା କାମ ନାଇଁ କରଲା। ଦେଖଲୁ ଯେ ଗୋଟେକ୍ ଡେଙ୍ଗ୍ ଆଛେ, ଗୋଟେକ୍ ବଡ଼େ ଆଛେ, ଗୋଟେକ୍ ସାନ୍ଟା ଆଛେ। ଇଠି ଯେନ୍ତି ପ୍ରକାର ସାଇନ୍ସ ମାଇଣ୍ଡ ଖଟାଇଲେ ମିଶା କାମ ନାଇଁ ଦେ। ଇଟା ଗୋଟେ ବିଶ୍ୱାସ ଏକା ଆଏ, ଯେ ବିଶ୍ୱାସ ଲାଗିକରି ଏକା ଆମର ଦେବାଦେବୀ ମନ୍ ଏ ଝୁଲନା ନେ ଝୁଲନେ ମିଶା ସେମନକେ ଏ ଲୁହା ବାଲା କୁଟି ନାଇଁ ଗଡ଼େ। ତ ତମର ମିଶା ମାଇଣ୍ଡ କାଏ ଭାବତେ ରସି? ଦେଖିକରି କୁହା, ଆରେ କମେଣ୍ଟ କରା, ଆରେ ଦେଖା ଯେ କେନ୍ତି ଆମର ଦେବାଦେବୀ ମନ୍ ବସିକରି ଝୁଲବା ଉଚିତ୍। ଦେଖିକରି ତମେ ମିଶା କୁହା ଯେ ଏକେ ବିଶ୍ୱାସ ନାଇଁ କରଲେ ଆମେ କାକେ ବିଶ୍ୱାସ କରବୁ? ସେଥିର୍ ଲାଗି ଆମର ଆଦିବାସୀ ଲୋକ୍ ମନ୍ କହେବା ଉଚିତ୍ ଯେ ନିଜକେ ଆମେ ହିନ୍ଦୁ ଧର୍ମର ଲୋକ୍ ନୁହଁ, ଆମର ଧର୍ମ ଅଲଗା ଆଏ। ଆମେ ବିଶ୍ୱାସ ଦେଖିକରି ଭଗବାନ ମାନବୁଛେ, ଆରେ ବିଶ୍ୱାସ ଦେଖିକରି ପୂଜା କରବୁଛେ। ବେବଜା ଲୋକର କଥାକେ ଶୁନିକରି ଭଗବାନ ନାଇଁ କହୁ, ଆରେ ଭଗବାନକେ ଆମେ ନାଇଁ ମାନୁ। ଆମେ ବିଶ୍ୱାସ ଦେଖବୁ, ବିଶ୍ୱାସ କରାଇବୁ, ବିଶ୍ୱାସ ହେଲା ବୋଲଲେ ତାକେ ଦେବୀ ମାନିକରି ପୂଜା କରିବି ବୁଲୁଆତ। ତମେ କାଏ କହେବା ଚାହେଁସ? ତମର ମତାମତ କମେଣ୍ଟ କରିକରି ମକେ ଜନାବା ଯେ ବିଶ୍ୱାସ କରବାଟା ଠିକ୍ ଆଏ କି ଭୁଲ ଆଏ। ଆରେ ଆମର ଯେନ୍ ଭଗବାନ ମନକେ ପୂଜା କରବା ଅଛି, ସେ ପୂଜାରୀ ମନକେ ବସେଇକରି ଦେଖାବ ତ ଏ କାଟା ବାଲା କୁର୍ଚି ନେ, କାଟା ବାଲା ଝୁଲନା ନେ, ସେମାନେ କେବେ ନା ମିଶା ବସତ। କିନ୍ତୁ ଆମର ପୂଜାରୀ ମନ ମିଶା ବସବାଏ, ଆରେ ଆମର ଭଗବାନ ମନ ମିଶା ବସବାଏ, ଆମର ଦେବାଦେବୀ ମନ ମିଶା ବସବାଏ, ତେବେ ଯାଇକରି ଆମେ ଆଦିବାସୀ ଲୋକ୍ ମନ ସେମନକେ ଭଗବାନ ବୋଲି ମାନବୁଛେ ଆରେ ପୂଜା କରବୁଛେ କି କେନ୍ତା ଆଏ? ତମର ମତାମତ କମେଣ୍ଟ ନେ ନିହାତି ଜଣାଇବା। ନମସ୍କାର, ଜୟ ସେବା, ଜୟ ଜୁହାର।